ကျေးဇူးတော်ရှင်ဣပိတကဒါရဓမ္မဘာနာဂါရိကဘင်္ဂွန်ဆေတော်ဘုရားကြီးရေတာစင်တော်မူအပ်သောမဟာဗုဒ္ဓဝင်ပင်စမတွေစာမျက်နှာ401မှစတင်ပြီးတော့ပူဇော်မှာဖြစ်ပါတယ်ပုဂ္ဂုတမန္လမင်းသားဝတ္ထုတို့တို့မြတ်စွာဘုရားရှင်တောက်တော်ကြီးသုံးဆောင်တော်ပြီးတပင်းရင်း၌ထာဏီတော်မူစဉ်အခါကာလမအနှွဲဖြစ်သည့်အာလာရဂိုင်းဆရာကြီးတပည့်ဖြစ်သူပုဂ္ဂုတမြည်သောမန္လမင်းသားသည်ကိုဒင်နာယုံမှပါဝါပြီးသူခီးသွားစေဖြစ်၏ရပုဂုတမန္လမင်းသားသည်မြတ်စွာဘုရားရှင်တခုတော်တစ်ပင်ရင်၌ဌာနီတော်မူသည်ကိုမြင်လိုက်၍မြတ်စွာဘုရားရှင်မြတ်စွာဘုရားရှင်ထံတော်မောသို့ဘွားရောက်ရှိခိုးကအပြည့်လို့သောနေရာ၌ထိုင်နေပြီးတော့မြတ်စွာဘုရားရှင်ကိုမြတ်စွာဘုရားအံ့ဖွယ်ရှိပါပြီစွာမြတ်စွာဘုရားမဖြစ်ဘူးမဲဖြစ်ပါပြီစွာယဟန်တို့သည်ငြိမ့်သက်သောတမာပဖြင့်ဤတော်မူကြပါ၏စွာတကားမြတ်စွာဘုရားရှင်း၌ဖြစ်ဖူးသည်မှာကာလမအနှွယ်ဖြစ်သည်အာလာရဂိုင်းဆရာကြီးသည်ဤသွားစဉ်လမ်းမှာမှဖဲ၍လမ်း၏အနီးတစ်ခုသောတစ်ပင်ရင်း၌နေတ္တဆင်းရန်ထိုင်နေပါ၏မြတ်စွာဘုရားထိုအခါငားရမြတ်သောလှဲတို့သည်ကာလမအနှွယ်ဖြစ်သည့်အာလာရဂိုင်းဆရာကြီးအနီး၌ကလျေကလျေဖြတ်တန်းသွားကြပါသည်မြတ်စွာဘုရားသူအခါယောက်ျားတယောက်သည်သူလဲငါရည်နောက်မှဒိဗ္ဗာလာလတ်သောကာလမအနှွယ်ဖြစ်သောအာလာရဂိုင်းဆရာကြီးထံသို့ချင့်ကပ်ပြီးလျေအရှင်ဘုရားယင်းနာမှာဖြတ်တန်းသွားသောတဲစီ900တို့ကိုမြင်တော်မူလိုက်ပါသလို။ဒါရကငါမမြင်လိုက်ပေ။အရှင်ဘုရားအတုနီဘယ်နဲ့လဲ။ထိုလဲမြားဤအတန်ကိုကြားလိုက်ပါ၏လို။ဒါရကအတန်ကိုလဲငါမကြားလိုက်ပေ။အရှင်ဘုရားအတုနီဘယ်နဲ့လဲ။ထိုချင်းဤနဲ့အရှင်ဘုရားဒီအိပ်ပျော်နေပါသလို။ဒါရကငါအိပ်ပျော်နေသည်လည်းမဟုတ်ပေရှင်ဖုရားတို့နီဘယ်နဲ့လဲထိုချိန်၌ရှင်ဖုရားသည်စိတ်တင်ညာရှိနေပါ၏လို့ဒါရကထိုချိန်၌ငါသည်စိတ်တင်ညာလည်းရှိနေပြီရှင်ဖုရားရှင်ဖုရားသည်အနည်းနဲ့ကက်လျက်ဖြတ်တန်းသွားကြတော့လဲစီ900တို့ကိုစိတ်တင်ညာရှိ၏နိုးကြနေပါလျက်မြင်လဲမမြင်လိုက်ရအတန်ကိုလည်းမကြလိုက်ရဟုဆိုတော်မူ၏သို့တော်လည်းအရှင်ဘုရား၏လူကိုသင်္ကန်း၌မြူမုံတွေအလိမ့်အလိမ့်ကတ်နေသည်မဟုတ်ပါလောဒါရကာအိမ်ဟုတ်ပြီမြတ်စွာဘုရားသူကဲ့သို့အာလာရဂိုင်းဆရာကြီးနှင့်ဒါရကာတို့အပြန်အလှန်မေးဖြေစကားပြောကြားကြပြီးသောအခါသူရောက်ကြသည်အိုးအံ့ဘွယ်ရှိပါပြီစွာအိုးမဖြစ်ဘူးမဲဖြစ်ပါပြီစွာယဟန်တို့သည်ငြိမ်သက်သောတမာပဖြင့်နေတော်မူကြပါပြီစွာဤအာလာရဆရာကြီးသည်အနီး၌ကလျက်ဖြတ်တန်းသွားကြသောလဲစီ900တို့ကိုစိတ်ညာရှိ၍နိုးကြနေပါလျက်မြင်လဲမမြင်လိုက်ပဲရှိတုံပြီ၏အတန်ကိုလည်းမကြားလိုက်ပဲရှိတုံးပြီဟုစင်ကျင်စဉ်းစားလျက်ကာလမအနှွဲဖြစ်သောအာလာရဂိုင်းဆရာကြီးအပေါ်၌လွန်ခဲ့သောကြီးညိုခြင်းကိုကြောက်ကြားပြီလျင်ဖဲခွာ၍ဝါပါသည်ဟုကြောက်ထားလျက်သူအခါမြတ်စွာဘုရားရှင်ကပုဂ္ဂုတမန္လမင်းသားကိုပုဂ္ဂုတယခုငါဖះမေးမြန်းမိစကားကို
เต็มมีตัวมาถึงตัวจ้าตัวนี้เจ้าอุดรดูดีอันนี้ไหนกัลเลียกัลเลียพี่ดันตัวจ้าตัวเลี้ยงง่ายรู้กูเสด็จยาสีอยู่โนจ้าหนีไปเลยยังเล่ไม่มีอย่างอดังกูเลยไม่จ้าอย่างพอโดนอุดรดูดีเอาไปดูอีหมดดีอยู่บ่อย่างเลยตาลงอยู่เขยินตัวนี้พี่บ่อย่างเลยตาลงอยู่เขยินตัวนี้หูไม่มีอะไรมูลเลยเลยยังปกติมาละไม่นานดีเนี่ยสอบพี่อาชิงกูเนี่ยสอบพี่อาเลี้ยงง่ายพี่สิเขาอยากพี่สิคนนี้อยากพี่สิชี้อยากกูอยากจะทำพี่สิเลี้ยง
โนจานีบาลีเย่มีเล่มมีเม่อตั้งหูเล่มจ้าเว่นี่นายตุยอหมูดีดาลีเย่ยูโบยานเล่ตาลงยุยเขยินลาบะอีพี่โบยานเล่ตาลงยุยเขยินลาบะอีหูยันจ้าเจ้าทะเลอีทัวกาเมื่อสอบยาเสียนดีบกุดามันละเมนาหู บกุดาคาดว่านายงาพยาดีอาดูมามิวกายุเดชจังเวเรนดงนิเลยสีทัวคาหูยวายวิจะชงจงโมเชิงเซนเดชมีอาเปียวิโมจูปิดดอจังกายุเดชจังอีนี่นายนวลลาลีกอนเนเดชว่านี่นาในยาวดีตีจะลีกอนอีบกุดา ยาสวัสดิ์ดูอับปางดีอาดูมามิวมาทุลลาจายวีบุญวาลาลีกาวเนเดดมานีโนเนียอดูตีนียาอิยาดูชิงกะตัวยาจายีโกกุดาทัวกางาพยาดีกอยู่เดจาวมาทัวยีทุเดจาวอีนีฮิลิมเบียนเรนดีเขาเนดินยันตัวเลยเนียีโกกุดาทัวกา ตัวมีอาสวัสดิ์ดูอับปางดีเลยเราจะเดียวดีดูอับปางเดียมาเราจะเดียวดีอาพยาดันตัวชิงกายอาพยาอูอยู่ดีมีอันนู้ชิคูพีโดอับยิ่งลุยอาเยียนนายยัดดีเนียอีโกกุดาตัวกาอาพยาเนี่ยตัวเราจะรู้อับยังอันละไม่พีตัวจะดีมาได้กา รวมยาบ้องดีอเบยจอสุเวนีจัดนี้เนี่ยสาวพี่อาโมยัวยุ่ยชงจงโมเชิงเซนเลสิมยาเบียยุ่ยโมจูปิจัดโมจูปิดโตจังวาลาลีกาวเนี่ยเดี๋ยวมันยีนเอาเนี่ยเอาดูตีส่งตัวจับไปดีอีจังจังรวมยาบ้องสุเวนีจับไปเนี่ยสาวพี่อา เช่นพยาดีก็อเบียมาชินีปาตินีได้ก็งาพยาดีอีอย่างไหนเป็นชินีเป็นอีเนี่ยสับพยาตัวนี้เป็นเนี่ยเลยมีโนมูไลปาอีโนได้ก็งาพยาดีมันมีไลปีเนี่ยสับพยาตัวนี้เป็นเนี่ยเลยดังกูก็ย่ารอมูไลปาอีโลได้ก็ดังกูเล งาพยาไม่จ้าเลยบีเนี่ยสับพยาตัวนี้เป็นเนี่ยเลยโรเชย์นายเชนอพยาดีไอพี่โอเนี่ยว่าเดียวได้ก็งาไอพี่โอเนี่ยดีเลยไม่เข้าบีเนี่ยสับพยาตัวนี้เป็นเนี่ยเลยโรเชย์นายเชนอพยาดีสิ่งดีนี้ชินีบ้าอีโลได้ก็โรเชย์นายงาพยาดีสิ่งดีนี้เลยชินีบี
เนี่ยสวัสดีอาเจ้าพี่อาดีมวยวายุช่วงโยมวยเชิงเสียงเลสิมีอาเบี้ยอยู่มวยจูบเสียงเด็ดเดียร์สีอยู่โนจ้าเนี่ยบาลีเอ็มยินเล่ยินเอามาไม่ไหลเบ้อดังโอเล่จารามาไม่ไหลเบ้อชีวาเดลโอได้ก้าเอ้ยโอเบี้ยโอกูด้าโอเคดูอาพี่อาเนี่ยทูได้ก้ารู้อาเบี้ยอันหลังไม่พีสก้า โยจ้าจ้าบิดอ่ะค่ะโยได้ก็ดีโอ้อันเวชีบาบีสวะโอ้มาพี่พูเมียพี่บาบีสวะยังโน้ดียินเดตตมาบาบีสิยีรามูจ้าบาบีสวะอิมยาสวาบีอาดีมูยวายุแต่ช่วงจงมูเชิงเซนเลสิมีอาเปียยุมูจูปิเซนแต่เดียร์สีวิโนจ้าเนวาเลย มีเล่ไม่มีไรเป้สีดงอีอดังอุเล่ไม่จ้าไรเป้สีดงอีไม่จ้าไรเป้สีดงอีหูเส้นเจียนเส้นซาเลย์อาเพียบ่อนายลงเกิดจีนโยจิงหูเจ้าจ้าบิเลย์อาเพียหูจะคู่อยู่อายุเด็กอยู่เลย์เฮ้ขวาว่าเลดี้หูไม่โดมุอีบกุดะมันละเมนได้ ผู้ชาดอตระดาสีนาอีโดยาสวาบยาเมนจาโรมูลาโดโอกุตามันละเมนาดียาสวาบยาเชงโอยาสวาบยาอาจโนดีกาลามะอันเวพีโดอาลาระเป็นเสียจีปอนัยจินยูนีโดตระดียาวเลียนบีมงไดเนมูเลจะส่งตะคู่ล้วนบีตะเกตุล้วนเปียไรไป เยซีดันดอมีหน่ายมูเล่ตรงตะคู่มีอบีตะเกตุมีอบีไรไปเนี่ยสับยาอันล้นนิดแต่เผื่อชีวาบีสวะเนี่ยสับยาอันล้นนิดแต่เผื่อชีวาบีสวะเนี่ยสับยาแล้วก็อุปมาอาบีเมาอยู่ท่าดอวุฒุกูลานไล่ตะเกตุละกองพออุท่าดอยาวุฒุกูพุ่นเล็ดไล่ตะเกตุละกองเมื่อสิเล่ลำมาดอตัวอา ลำมังูโยจ่าไล่ตะเกตุละกองเยสิอเมียนชีดอตุโรดีอสิอเมียวมิวดูกูเมียนจ่าเบลัยมีหูอไม่เมาไนสิมีเดซองูทุนหีทาตะเกตุละกองโตดูเป็นยาสวาพยาดีจนกว่ายาสวาดอจ้องเพียงตีฮารกูเห็นชาสวาอบยารมุอับบาบีบียาสวาพยาจนกว่า ยาสวาพยาอุลกองยาหันตั้งอารมณ์อุลกองกูเกลี่ยเลี้ยงอุ้งอ้องยาหุยดิมัดสิกับไปโอ้หนอจีตอมยาสวาพยาดีอาจารย์โนกูยันนี่ก็สาอยู่แต่ชีเดียกันละบาลงตระหนักงตีดูอุบาตกาหุยมาอยู่รอมัวล้อหูเจ้าท่ากาตระหนักงขันอยู่เลย โอ้กูดะมันละเมนาดีมินี่อยากจะเตี้ยกูขออยู่หมองาอีช่วยเส้นสีดอเมงลาป่วยได้อวุชอวุเลโรสงูสังยุเกลอหูสีไข่งาทุกมินี่อยากจะยูสังยุยอยากสีลาดอักขาโอ้กูดะมันละเมนาดีเนี่ยสบายช่วยเส้นสีดออีเมงลาป่วยได้อวุชออสงู จินอพยาดีจินอโกตนาดมุจ้องผิวยรุณาชีชูอลูกานอมูวาหูเจ้าท้าบีเลยช่วยเส้นสีดอตัวเมงลาป่วยได้โอ้โหชอสงูยาสวาพยาอาสักกะดีพวกข้ายาสวาพยาเสงะโกกุดาโทโตพิเลยอวุธเทโกงาพยาอาลูโล ยันต์ดอโอเดเทโกอานันดาอาลูลาหูไม่โดมุเดพิเอโอกุดะมันละเมนาดียาสวาบยาเมจาระมุเจอได้เดเทโกยาสวาบยาลูยยันเดเทโกอาศิอานันดาอาลูดันลีทุนเอายาสวาบยาเช่นดีโอกุดะมันละเมนาหูเดียสกาพิเอ Jozi wa o di mienze le ye, te ya hu, sao di ze ga,
ဒီရကျင့်သုံးရန်သက်တမ်းရှင်လန်းစီတော်မူ၏ပုဂ္ဂုတမလမင်းသားဒီလေမြတ်စွာဘုရားရှင်ကတရားစကားဖြင့်အကျိုးစီးပွားကိုတည်မြင်စေအပ်လျက်တရားကိုစောင့်တည်စေကတရားကျင့်သုံးရန်သက်တမ်းရှင်လန်းစီပြီးရကနေရာမထကမြတ်စွာဘုရားကိုယုတ်တိမြတ်သောရှိခိုးအယုတ်တိပြုပြီးလျင်ဖဲကွာသွားလေ၏ ကျန်နန္ဒမထေရ်ဒီပုဂ္ဂုတမလမင်းသားဖဲသွား၏ပကြမြင့်မီပင်ကျွေစင်းရှိသောအဝတ်ချောအစုံကိုမြတ်စွာဘုရားရှင်ကိုရောနိုင်စက်ကတင်လွှမ်းပေးလေ၏မြတ်စွာဘုရားရှင်ပြုပြည့်တောက်ပတော်အဂတိကိုရောနိုင်စက်ကတင်လွှမ်းလိုက်သောအခါသူအဝတ်ဆုံးသည်အယောင်ဝါကင်းတဲ့ကဲ့သို့ဖြစ်သွားလေ၏ ဤအကြောင်းကိုရှင်အာနန္ဒမထေရ်ကတအံတောမြတ်စွာဘုရားရှင်ကြောက်ထားသောအခါမြတ်စွာဘုရားရှင်သည်ရှင်အာနန္ဒမထေရ်ကိုအာနန္ဒာဤစကားသည်မှန်ပေ၏အာနန္ဒာဤစကားသည်မှန်ပေ၏နှစ်ပါးသောအခါတို့၌မြတ်စွာဘုရား၏ကိုယ်တော်သည်အလွန်လျင်စင်ကြယ်၏အရေးအစင်းတော်သည်အလွန်လျင် ပြုပြုပြက်တောက်ပါ၏နှစ်ပါးသောအခါတို့ဟူသည်မှာမြတ်စွာဘုရားဖြစ်မြတ်စွာဘုရားသည်အမျက်ဆုံးဖြစ်သောသမ္မာတံဘောတိဉာဏ်ကိုရတော်မူသောအခါနှင့်ခန္ဓာအကျွမရှိငြိမ်းခြင်းသဘောအနုပါတိဒေသနိဗ္ဗာန်တတ်ဖြင့်ပရိနိဗ္ဗာန်ဝန်ဆံတော်မူသောညင့်အခါတို့ဖြစ်သည်ချက်သာအနန္ဒာဤနှစ်ပါးသောအခါ၌ မြတ်စွာဘုရား၏ကိုယ်တော်သည်အလွန်လျင်စင်ကြယ်၏အရေးအစင်းတော်သည်အလွန်လျင်ပြုပြုပြက်တောက်ပါ၏ခြေသာအနန္ဒာယနေ့ညတန်လွဲပစ္စည်းမယန်၌ကုသနာယုံပြီးမြို့ဝင်ခါနီးလမ်းကွေမာလာမင်းတို့၏အင်ဂျင်ဥယင်ဝဲအင်ဂျင်မအစုံတို့၏အကြာ၌မြတ်စွာဘုရားပြိနိဗ္ဗာန်ဝန်ဆံခြင်းသည် ဖြစ်လိမ့်မည်ဟုမိန့်ကြားတော်မူပြီလေအနန္ဒာလာသွားကြစို့ကာကုဒာမြည့်သူသွာကြကုန်စို့ဟုမိန့်တော်မူပြီယန္တနာမထေတိလေကောင်းပါပြီမြတ်စွာဘုရားဟုမြတ်စွာဘုရားမိန့်ကြားချက်ကိုဝန်ခံကြောက်ထားလေ၏သူကမြတ်စွာဘုရားသည်ညစွာသောယဟန်တန်ခါနှင့်တကွာကာကုဒာမြည့်သူ ရောက်တော်မူ၏သူမြင့်၌သက်စင်းလျက်ဒီချူတော်မူတောက်တော်မူပြီးနောက်တဖန်ပြန်တက်ပြီးလျက်တို့မြေကအနီးရှိတည့်ရတော်သူချင့်ကတော်မူ၏တို့ချိန်၌ယန္နာနာမထေသည်မြတ်စွာဘုရားရှိရေတနုတ်တော်ကိုညှက်ကပြန်ရစ်တဲ့ဖြင့်ကိုရောဤအနီး၌တီးရှိသောရှင်ဆုံးဒမထေကိုချက်သားဆုံးဒါ ဘုရားဤလူကိုသင်္ကန်း၂ထပ်သင်္ကန်းကြီးကိုလေးတပ်ခောက်၍ခင်းပေးလောချက်သားဆုံးသာငါဘုရားပင်မန်း၏ရောင်းဆက်ဥအားဟုမိန့်တော်မူ၏ရှင်းဆုံးတာမထေသည်လဲကောင်းပါပြီမြတ်စွာဘုရားဟုမြတ်စွာဘုရားမင်ကြားချက်ကိုဝန်ခံစကားကြောက်ထားပြီလေလူကိုသင်္ကန်းကြီးကိုလေးတပ်ခောက်၍ခင်းပေးလေ၏ ကိုယ်တော်မြတ်စွာဘုရားသည်တရားချီးပေါ်၌လဝက်ချီတော်ဟုဈင်းငယ်လွန်ကပြင်ထား၍တတိရှိလျက်စင်ခြင်းလျက်ရည်သည့်ချင်း၌ထမြီးဟုဥဌာဏတင်ညာကိုနှလုံးသွင်းပိုင်းခြားလျက်လေယာဏံတောင်းဖြင့်မြတ်သောရောင်းဆက်ခြင်းကိုပြုတော်မူ၏အရှင်ဆုံးသတ်သည်ကထိုရ၌ပင်မြတ်စွာဘုရား၏မြတ်တော်မှောက်၌ထိုင်နေ၏ သာဓုသာဓု